နရိန္ဒြာ ရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒီနီꩻ 2025 ခုနှစ် မတ်လ 9 ရက်နီꩻ သောကြာနီꩻ ညစပါ 8 နာရီအချိန်မှာ နရိန္ဒြာ သတင်းဌာနက နောက်ဆုံးရရှိထားရေ သတင်းတိကို အကျွန်မ နော်ခင်က တာဝန်ယူတင်ဆက်ပီးလောက် ဖြစ်ပါရေ။ ဒီနီꩻမှာ နားစွင့်ကြရဖို့ သတင်းတိကတော့ခါ ကျောက်ဖြူနယ် စစ်တွေကို စစ်ကောင်စီက ဒရုန်းနဲ့ ဗုံးလာကြဲခရေအတွက်နဲ့ အိမ်တိ မီးလောင်ပြာစီးခရေ ဆိုရေသတင်း၊ မောင်တောမြို့အဝင် နခခ 58 က လမ်းမကြီးကို AA က ရှင်းလင်းရေး ပြုလုပ်ခရေ ဆိုရေသတင်းနဲ့ ဝေသာလီမြို့ဟောင်း အုန်းမြို့ရိုးထားကနေ ကုန်တင်ကားကြီးတိ ဖြတ်သန်းလာခွင့်ကို AA က စလို့ တားမြစ်ခရေ ဆိုရေသတင်း အပါအဝင် တခြား စိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ ကျောက်ဖြူမြို့နယ်က ဦးကုန်းရွာနဲ့ စစ်တွေမြို့နယ်က ဝါဘိုကျေးရွာကို စစ်ကောင်စီက ညကခါ ဒရုန်းနဲ့ ဗုံးကြဲခရေအတွက်နဲ့ ယွန်းရွာတိက အိမ်တိ မီးလောင်ပြာစီးခရေလို့ သိရပါရေ။ ကျောက်ဖြူမြို့နယ်က ဦးကုန်းရွာကို ညက မတ်လ 6 ရက်နီꩻ နီခေါင်ပါ 1 နာရီလောက်ကခါ စစ်ကောင်စီက ဒရုန်းနဲ့ ဗုံးလာကြဲခလို့ နဘူးပြောင်းရေအတွက်နဲ့ အိမ်အဆောင် 140 လောက် မီးလောင်ပြာစီးလာရေလို့ ဒေသခံ သတင်းသမားတယောက်က နရိန္ဒြာကို ပြောပါရေ။ ဦးကုန်းရွာက ဒေသခံတိစော စစ်ဘေးရှောင်နေကြရရေအတွက်နဲ့ အိမ်တိ မီးလောင်ရေအချိန်မှာ လူအထိခိုက်တော့ခါ မရှိလို့ သူက ပြောပါရေ။ ဒီပိုင် ဦးကုန်းရွာ ဒရုန်းနဲ့ တိုက်ခိုက်ခံရပြီးကေ အိမ်တိ ရာနဲ့ချီလို့ မီးလောင်လာရေ ကိစ္စနဲ့ပတ်သက်လို့ ကျောက်ဖြူမြို့နယ် အုပ်ချုပ်ရေးမှူးရုံးနဲ့ ကျေးရွာအုပ်ချုပ်ရေးမှူးပါကို နရိန္ဒြာက ဖုန်းနဲ့ ဆက်သွယ်ခကေလေ့ ဖုန်းဆက်ပိတ်ထားရေအတွက်နဲ့ မေးမြန်းတင်ပြနိုင်စွမ်း မရှိပါ။ ကျောက်ဖြူက ဓညဝတီ ရေတပ်ဌာနချုပ်အနားမှာ တိုက်ပွဲတိ စလို့ ဖြစ်ပွားနေရေအတွက်နဲ့ ဦးကုန်း၊ ကက်သဘျီ၊ ပြတ်တီ၊ ဖြောက်ချောင်း၊ စည်မော်၊ ကြက်တင် စရေ ရွာပေါင်း 10 ရွာကျော်က ရွာသားတိ ထွက်ပြေးနေကြရပြီးကေ ကျေးရွာတိကို စစ်ကောင်စီက ဒရုန်းတိ၊ လက်နက်ကြီးတိ၊ ရေတပ်ကနေ အမြောက်ကြီးတိ၊ လေယာဉ်တိနဲ့ ဗုံးကြဲတိုက်ခိုက်စွာတိ ရှိနေရေလို့ သိရပါရေ။ ယွန်းပိုင်ပျဲ စစ်တွေမြို့နယ်က ဝါဘိုကျေးရွာကိုလေ့ ညကခါပျဲ စစ်ကောင်စီက ဒရုန်းနဲ့ ဗုံးလာကြဲခရေအတွက်နဲ့ အိမ်တိ မီးလောင်ပြာစီးလာရေလို့ သိရပါရေ။ ညက မိုးထာ 9 နာရီကျော်လောက်ကနေ 9 နာရီလောက်အထိ စစ်ကောင်စီက ဒရုန်းတိနဲ့ ဗုံးအကြိမ်ကြိမ် လာလို့ ကြဲချခရေအတွက်နဲ့ ဝါဘိုရွာက အိမ်တိ မီးလောင်ခစွာ ဖြစ်တေလို့ စစ်တွေဒေသခံ အမျိုးသားတယောက်က နရိန္ဒြာကို ပြောပါရေ။ အိမ်တိ မီးလောင်နေစွာကို မြင်ရကေလေ့ ဇာနှစ်ဆောင်လောက် လောင်လာလေစွာကိုတော့ခါ မသိလို့ သူက ပြောပါရေ။ ယွန်းဝါဘိုရွာက ရွာသားတိစောလေ့ အယွန်းကပွန် စစ်ဘေးရှောင်နေကြရေလို့ သိရပါရေ။ ဖေဖော်ဝါရီလ 26 ရက်နီꩻကခါလေ့ ဝါဘိုရွာကို စစ်ကောင်စီက ဗုံးကြဲချခရေအတွက် အိမ် 10 ဆောင်ထက်မနည်း မီးလောင်ခသီးရေလို့ သိရပါရေ။ စစ်ကောင်စီနဲ့ အာရက္ခတပ်တော်တို့ ဖြစ်ပွားနေရေ တိုက်ပွဲတိကြောင့် အရပ်သားပြည်သူတိစော ကိုယ့်အိမ်ကိုယ့်ယာမှာ မနေဝံ့ဘဲ ထွက်ပြေး စစ်ဘေးရှောင်နေကြရရေအပြင် စစ်ပွဲနဲ့ စစ်ကောင်စီက လေကြောင်းကနေ ဗုံးကြဲစွာ၊ ဒရုန်းနဲ့ ဗုံးကြဲစွာ၊ လက်နက်ကြီးတိနဲ့ ပစ်ခတ်စွာတိကြောင့် အရပ်သားပြည်သူတိ ပိုင်ဆိုင်ရေ အိမ်တိ ပျက်စီးဆုံးရှုံးစွာတိလေ့ ရှိနေပါရေ။ နောက်သတင်းတပုဒ်ကတော့ခါ မောင်တောမြို့အဝင် နခခ 58 လမ်းမကြီးဘေး ဝဲယာတစ်လျှောက်က စစ်ကောင်စီ ပြုလုပ်ထားခရေ ကမ္ဘာကျောင်းတိ၊ ပိုက်ကျောင်းတိ၊ ကတုတ်ကျောင်းတိ၊ စသည်ရေ ကျောင်းတိကို အာရက္ခတပ်တော် AA က ရှင်းလင်းရေး ပြုလုပ်ခရေလို့ သတင်းရရှိပါရေ။ ယွန်းပိုင် ရှင်းလင်းစွာကို ညက မတ်လ 6 ရက်နီꩻ မိုးထာပိုင်းကနေစလို့ အာရက္ခတပ်တော် တပ်ဖွဲ့ဝင်တိနဲ့ စစ်သုံ့ပန်းတိ စုပေါင်းပြီးကေ လုပ်နေစွာ ဖြစ်တေလို့ ဒေသခံတိပါကနေ သိရပါရေ။ မောင်တောမြို့အဝင်မှာ တည်ရှိရေ နခခ 5 နယ်ခြားစောင့် ဌာနချုပ် AA ဘက်မှာ မကျစေဖို့အတွက် ဗိုလ်မှူးချုပ် သူရိန်ထွန်းစော၊ နခခ 58 က ကွန်ကရစ်လမ်းမကြီးကို သံဆူးကြိုးတိနဲ့ ခံစစ် ကာရံပနာ ကမ္ဘာကျောင်း၊ ပိုက်ကျောင်း၊ ကတုတ်ကျောင်း စသည်ရေ ကျောင်းတိ အများကြီး တည်ဆောက်ပြီးကေ လမ်းမ ဟိုဖက်ဒေဖက်မှာ သံတပ်ခကြီး နှစ်ဖက် ပြုလုပ်ပနာ ကာကွယ်ထားခပါရေ။ ယွန်းပိုင် ပြုလုပ်ထားခရေအတွက်နဲ့ မောင်တောမြို့ကို AA က သိမ်းပိုက်ပြီးရေ နောက်ပိုင်းမှာ ယွန်း နခခ 58 လမ်းဘေး ဝဲယာတစ်လျှောက်က ကမ္ဘာကျောင်းတိ၊ ပိုက်ကျောင်းတိ၊ ကတုတ်ကျောင်းတိ စသည်ရေ ကျောင်းတိကြောင့် ခရီးသည်ကားတိ၊ ကုန်တင်ကားတိ ဝင်ထွက်လာလာဖို့ အခက်အခဲ ဖြစ်ပေါ်နေခရေလို့ ဒေသခံတိက ပြောခဲ့ပါရေ။ လက်ရှိမှာ ယွန်းလမ်းကို ရှင်းလင်းရေး လုပ်ထားပြီးပျဲ ဖြစ်ကေလေ့ လမ်းဘေးဝဲယာတိမှာ မြေမြှုပ်မိုင်းတိ ရှိနေသီးရေလို့ AA က အသိပေး ဆိုင်းဘုတ်တိ ကပ်ပြီးကေ အသိပေးထားရေလို့ ဒေသခံတိက ပြောဆိုပါရေ။ နခခ 58 မြို့ဝင်လမ်းမကြီးတစ်လျှောက်ကို AA က ဇန်နဝါရီလ 2 ရက်နီꩻက မိုင်းရှင်းလင်းရေးတိ လုပ်ခစွာမှာ မိုင်းအလုံးရေ 100 ကျော် တူးဖော်ရရှိခကေလေ့ ယွန်းလမ်းဘေး ဝဲယာနဖာမှာ မြေမြှုပ်မိုင်း အန္တရာယ် တိဆာလို့ ရှိနီနော် ဖြတ်တေလို့ ဒေသခံတိဘက်ကနေ သိရပါရေ။ အရာ သတင်ပုဒ်ကတော့ခါ ဝေသာလီမြို့ဟောင်း တည်ရှိခါရေ မြောက်ဦးမြို့နယ်က ဝေသာလီ အုန်းမြို့ရိုးထာဂလမ်းမှာ ကုန်တင်ကားဂိတ်တိ ဖြတ်သန်းလာလာခွင့်ကို အာရက္ခတပ်တော် AA အာရက္ခပြည်သူ့အစိုးရက စလို့ ပိတ်ပင်တားမြစ်လိုက်ပီ ဖြတ်တေလို့ သိရပါရေ။ မြောက်ဦးမြို့ မြောက်ဖက် 9 မိုင်လောက်အကွာက ဝေသာလီ အုန်းမြို့ရိုး တည်ရှိနီခါရေ ဝေသာလီမြို့အဝင် တင်ခံကုန်း အမှတ် 8 ကနေလို့ ဝေသာလီဘုရားဂိတ်ကို လာရေ လမ်းတစ်လျှောက်ကို ကုန်တင်ကားဂိတ်တိ လုံးဝ ဖြတ်သန်းလာလာခွင့် မပြုလို့ ဆိုင်းဘုတ်တိ ထောင်ပနာ ပိတ်ပင်တားမြစ်ထားစော်ကို အခုရက်ပိုင်းအတွင်း တွေ့ရှိရစော် ဖြတ်ပါရေ။ မြောက်ဦးဒေသခံတစ်ယောက် ဖြတ်တေ ဦးခင်မောင်ဆန်းက ဒေပိုင်ရှင်ဟောင်း အမွေအနှစ်နဲ့ သက်ဆိုင်ရေ တန်ဖိုးရှိရေ အမွေအနှစ်တိကို ထိန်းသိမ်းလိုက်စော်ကို လက်ခံကူစော်ပနာ တိုင်းပြည်အတွက် ကောင်းရေ လက္ခဏာတစ်ခု ဖြတ်တေလို့ နရိန်ဇရာကို ပြောပါရေ။ ယွန်းလမ်းထာမှာ ကုန်တင်ကားတိ မောင်းကေ ရှေးဟောင်းသမိုင်းဝင် အထောက်အထားတိ ပျက်စီးလာနိုင်ရေအတွက် AA က အခုပိုင် တားမြစ်စော် ဖြတ်နိုင်ရေလို့လေ ဒေသခံတိက ယူဆနီကေပါရေ။ မြန်မာ့ဆိုရှယ်လစ်လမ်းစဉ်ပါတီ ခေတ်မှာလေ ယွန်းဝေသာလီမြို့ရိုးထာဂနေ ဖြတ်လို့ စစ်တွေ ရန်ကုန် အဝေးပြေးလမ်းမကြီးကို စစ်အစိုးရက ဖောက်လုပ်ခါရေအတွက်နဲ့ ရခိုင်သမိုင်းဆိုင်ရာ အထောက်အထား အများကြီး ပျက်စီးလာဖူးရေလို့ ရခိုင်သားကြီး စာပေက ဦးလှမြင့်က နရိန်ဇရာကို ပြောပါရေ။ ရခိုင်သမိုင်းမှာ ဓညဝတီ၊ ဝေသာလီ၊ လေးမြို့၊ မြောက်ဦး ဆိုပြီးကေ ခေတ်ကြီးလေးခေတ် ရှိခါစော်မှာ ဝေသာလီခေတ်စော် သမိုင်းအစဉ်အလာ ကြီးမားရေ ခေတ်တစ်ခုလေ ဖြတ်ခါပါရေ။ နောက်သတင်ပုဒ်ကတော့ခါ အာရက္ခတပ်တော် AA နဲ့ စစ်ကောင်စီတပ်တို့ တိုက်ပွဲပြင်းထန်နီရေ ကျောက်ဖြူမြို့နယ်မှာ ဒေသခံတိစော် စစ်ကောင်စီ အနီးကပ် စောင့်ကြည့်စော်ကို ခံနီကေရရေလို့ သိရပါရေ။ ကျောက်ဖြူမြို့နယ် မြို့နယ်အတွင်းက ဌာနဆိုင်ရာရုံးတိမှာ ရဲနဲ့ စစ်ကောင်စီတပ်တို့ လုံခြုံရေး ယူထားပြီးကေ မြို့ထာအပါအဝင် စစ်ကောင်စီ ထိန်းချုပ်ထားတုန်း ဖြတ်တေ ကျေးရွာတိက ဒေသခံတိကိုလေ စစ်ကောင်စီက ကင်းထောက်ဒရုန်းတိနဲ့ အနီးကပ် စောင့်ကြည့်နီရေလို့ ဒေသခံတစ်ယောက်က နရိန်ဇရာကို ပြောပါရေ။ ဌာနဆိုင်ရာတိမှာ လုံခြုံရေး ယူထားရေ စစ်ကြောင်းက မြို့ကို ကင်းလှည့်ပြီးကေ မြို့ခံတိ ဖုန်းပြောစော်တိကို ဒရုန်းနဲ့ လိုက်လို့ ကြည့်ပနာ ဒရုန်းကနေ ဓာတ်ပုံရိုက်ထားရေလို့ သူက ပြောပါရေ။ ရခိုင်တစ်ပြည်လုံးနီးပါး ဖုန်းလိုင်း ဖြတ်တောက်ခံနီရကေလေ ကျောက်ဖြူမှာတော့ခါ နေရာကွက်ကျား ဖုန်းလိုင်း ရနီရေလို့ သိရပါရေ။ ယွန်းပိုင် ဖုန်းလိုင်း ရနီရေ နေရာတိကို စစ်ကောင်စီက သိရေအတွက်နဲ့ အခုပိုင် ကင်းထောက်ဒရုန်းတိနဲ့ စောင့်ကြည့်နီစော် ဖြတ်နိုင်ရေလို့ ဒေသခံတိက ပြောပါရေ။ ယွန်းအပြင် ကျောက်ဖြူမြို့ထဲက ဒေသခံတိကိုလေ တစ်ရပ်ကွက်ကနေ တစ်ရပ်ကွက်ကို ညအချိန်မှာ လာလာခွင့်ကို စစ်ကောင်စီက ပိတ်ပင်ထားပြီးကေ စစ်ကြောင်းတိလေ ညအချိန်မှာ ကင်းလှည့်ရေလို့ ဒေသခံ အမျိုးသမီးတစ်ယောက်က ပြောပါရေ။ ကျောက်ဖြူမြို့က အမှတ် 32 ရဲတပ်ရင်းကနေ ကျောက်တစ်လုံး စစ်ဆေးရေးဂိတ်အထိ စစ်သင်တန်းဆင်း မွတ်စလင်အပါအဝင် စစ်ကောင်စီ အင်အားအပြည့် ချထားပြီးကေ အနီးနားက ဒေသခံတိကို လာလာခွင့် ပိတ်ထားရေလို့ သိရပါရေ။ ဓညဝတီ ရေတပ်ဌာနချုပ်နဲ့ အမှတ် 32 ရဲတပ်ရင်းတို့ကို AA က ပြီးခါရေ ဖေဖော်ဝါရီလကနေ စလို့ တိုက်ခိုက်နီရေအတွက်နဲ့ တိုက်ပွဲတိ ပြင်းထန်နီရေလို့ သိရပါရေ။ အရာ သတင်ပုဒ်ကတော့ခါ စစ်ကောင်စီ ရေတပ်က ဘင်္ဂလားက ငါးဖမ်းသမား 56 ယောက်ကို ဖမ်းဆီးပြီးကေ တစ်ရက်အကြာမှာ ပြန်လွှတ်ပေးလိုက်ရေလို့ UMB သတင်းအရ သိရပါရေ။ သူတို့တိကို ဗုဒ္ဓဟူးနေ့ အစောပိုင်းမှာ ဖမ်းဆီးထိန်းသိမ်းပြီးကေ တစ်ရက်အကြာ ကြာသပတေးနေ့မှာ ပြန်လွှတ်ပေးခါရေလို့ ဆိုထားပါရေ။ မြန်မာရေတပ်စော် ဘင်္ဂလားပင်လယ်အော်မှာ ဘင်္ဂလားက ငါးဖမ်းသမား 56 ယောက်နဲ့တတူ ငါးဖမ်းသင်္ဘောခြောက်စီးကို သေနတ်နဲ့ ချိန်ပနာ ဗုဒ္ဓဟူးနေ့ အစောပိုင်းမှာ ဖမ်းဆီးခါရေလို့ တက်ခနဲ အမှတ် 2 BGB တပ်ရင်းမှူးက ပြောပါရေ။ မြန်မာရေတပ်စော် ဘင်္ဂလားက ငါးဖမ်းသမားတိကို ပြန်လွှတ်ပေးခါကေလေ ကမ်းဝေးငါးဖမ်းသင်္ဘောတိနဲ့ ပိုက်တိကိုတော့ခါ သိမ်းဆည်းခါရေလို့ သိရပါရေ။ ဘင်္ဂလားက ငါးဖမ်းသမားတိကို စစ်ကောင်စီက ဖမ်းဆီးရရေ အကြောင်းရင်းကိုတော့ခါ သတင်းမှာ ဖော်ပြမထားပါ။ ဒေနေ့အတွက် နောက်ဆုံးရရှိထားရေ သတင်းတိကို ထုတ်လွှင့်ပေးခါစော်ပါ။ နရိန်ဇရာက ထုတ်လွှင့်ရေ ရေဒီယိုအစီအစဉ် ဒေမှာပင် ပြီးဆုံးခါပါပျေ။ အကျွမ်းဦး ရေဒီယိုအစီအစဉ်ကို အပတ်စဉ် တနင်္လာ၊ ဗုဒ္ဓဟူးနဲ့ သောကြာနေ့ ညစပါး 8 နာရီအချိန်မှာ ထုတ်လွှင့်ပေးနီစော် ဖြစ်ပြီးကေ တနင်္ဂနွေနေ့မှာတော့ခါ မိုးတပါး 9 နာရီမှာ ထုတ်လွှင့်ပေးနီစော် ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယိုအစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေချင်တိအထဲက တစ်ပုဒ်ကို ရွေးချယ်ပြီးကေ ထုတ်လွှင့်ပေးနီမှာရေ။ ယွန်းနဲ့ ကိုယ်တောင်းဆိုချင်ရေ တေချင်ကို နရိန်ဇရာ TV News ချတ်ဘောက်မှာ message ပို့ပနာ တောင်းဆိုနိုင်ပါရေ။ နားသောတဆင်ခါကေ့တေ ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကေပါစေလို့ အကျွမ်းရိုး နရင်းဇရာ ဝိုင်းတော်သားတိက ဆုမွန်ကောင်း တောင်းပီးလိုက်ပါရေ။